ຄັນຍາມເຫັດອອກນີ້ບໍ່ໄດ້ຢູ່ໄດ້ເຊົາດອກພີ່ນ້ອງເອີຍ. ຄົນອີສານບ້ານນອກເຮົາເນາະ ສາວນ້ອຍແຕ່ລະມື້ມານາກໍບໍ່ໄດ້ເຮັດຫຍັງ ບໍ່ໄດ້ເຮັດຫຍັງຊ່ວງນີ້ນະ ເລາະແຕ່ປ່າພີ່ນ້ອງເອີຍ ເລາະຕາມໂຄກຕາມໂພນ ຕາມໂພນແຈໄຮ່ນອກໄຮ່ນາເຮົານີ້ແຫຼະ ຕາມດິນຕາມດອນຕາມຄັງເຮົາພີ່ນ້ອງເອີຍ. ເພາະວ່າຊ່ວງນີ້ເຫັດປວກອອກ ເຮົາບໍ່ຮູ້ວ່າເຫັດມັນຊິອອກມື້ໃດ. ຊ່ວງເຫັດປວກອອກນະ ຄືມັນອອກກັນແລ້ວມັນຊິໄລ່ໆໆໆອອກກັນມາຕິດໆໆໆ ເຮົາກໍຕ້ອງສ່ອງບ່ອນໃດທີ່ວ່າມັນເຄີຍອອກນະ ມັນຊິອອກ ເຮົາກໍຕ້ອງສ່ອງ. ໂອ້ຍ ມົດສົ້ມກັດສາວນ້ອຍ ມົດສົ້ມກັດ. ມາສ່ອງໂພນຕອນນີ້ນະ ມາສ່ອງໂພນ ເພາະວ່າມັນເຄີຍອອກ ເຮົາກໍຕ້ອງມາຈອບທຸກມື້ພີ່ນ້ອງເອີຍ. ມັນເປັນໂພນແບບນີ້ ເປັນໂພນທີ່ມີຕົ້ນໄມ້ຕົ້ນຕອກແບບນີ້ແຫຼະພີ່ນ້ອງເອີຍ ແບບນີ້ແຫຼະ ນີ້ໆໆໆ ຖ້າມັນອອກນີ້ ໂອ້ຍ ມັນຊິຕັ້ງສົບລົບຂຶ້ນມາເປັນດອກໃຫ້ເຮົາເບິ່ງໂລດເດ້ພີ່ນ້ອງ. ສະອອນຄືຫຍັງນີ້ເດີ ຄັນບັດຍາມມັນອອກນະ. ອັນນີ້ກໍບໍ່ແມ່ນເຮົາມາສ່ອງຜູ້ດຽວດອກ ໝູ່ກໍມາສ່ອງກ່ອນເຮົາຊະອີກດອກນີ້ນະ. ເຮົາກໍມາສ່ອງນຳຫຼັງ. ເຫັດປວກນີ້ບໍ່ວ່າກັນພີ່ນ້ອງເອີຍ ເຫັດຫຍັງກໍຄືກັນນັ້ນແຫຼະ ຜູ້ໃດມາສ່ອງພໍ້ລາບປາກ ຜູ້ໃດພໍ້ກໍຄືຜູ້ນັ້ນພໍ້ພີ່ນ້ອງ. ບໍ່ວ່າກັນໄດ້ອັນນີ້ນະ ຂີ້ດິນຂີ້ດອນໃຜກໍຊ່າງແຫຼະພີ່ນ້ອງເອີຍ. ຄັນຜູ້ໃດມາພໍ້ກໍຄືຜູ້ນັ້ນໄດ້ແຫຼະ ເຮົາບໍ່ໄດ້ມີຮົ້ວມີຮາວເນາະ. ບໍ່ໄດ້ມີຮົ້ວມີຮາວພໍຊິຫ້າມໝູ່ເຂົ້າມາໄດ້. ຄັນມີຮົ້ວມີຮາວເຮັດຄັກແນ່ຈົບເຈືອນະ ກໍວ່າໄປອີກຢ່າງເດີພີ່ນ້ອງເດີ ອັນນັ້ນນະ. ເລາະຕາມໂຄກຕາມໂພນ ບໍ່ເຫັນແລ້ວກໍອອກມາເລາະຕາມຫ້ວຍແຫຼະພີ່ນ້ອງເອີຍ. ເລາະຕາມຫ້ວຍພີ້ແຫຼະ ຊອດອອກທົ່ງນາເຮົາພີ້. ນາກໍນາຂີ້ດິນຊາຍພີ່ນ້ອງເອີຍ ນາຂີ້ດິນຊາຍ ບໍ່ມີບ່ອນຊິພໍໃຫ້ປູໃຫ້ປາຊົນໄດ້ດອກນະ. ຂີ້ດິນຊາຍ ຝົນຕົກນະມີນ້ຳ ແຕ່ຄັນຝົນບໍ່ຕົກກໍຄືແຫ້ງຕອງຄອງ. ເຮົາກໍເລີຍຕ້ອງປ່ອຍປາລົງໜອງແບບນີ້ແຫຼະນີ້. ອັນນີ້ເປັນໜອງສະເນາະ. ໂອ້ ນາກໍນາຂີ້ດິນຊາຍ ບໍ່ຄືອັນນາທາງບ້ານສາວນ້ອຍ. ນາທາງບ້ານສາວນ້ອຍນະ ກໍຄືສາວນ້ອຍຢູ່ອັນ ສປປ ລາວເນາະ ຢູ່ ສປປ ລາວ. ນາຢູ່ພຸ້ນມັນເປັນນາທົ່ງ. ໂອ້ຍ ສ່ຳປູສ່ຳປານີ້ບໍ່ໄດ້ອຶດກິນພີ່ນ້ອງເອີຍ. ຄືດຳນາແລ້ວນີ້ ດຳນາຍາມກາງເວັນເນາະ ບັດຕອນອັນຊິໃກ້ທ່ຽງນີ້ ຈັກ 11 ໂມງນີ້ ຊິແຕ່ງກັນແຫຼະ ອັນໄປສະເອົາປາ ເພາະວ່າຢູ່ຕາມໄຮ່ນານີ້ ອັນພໍ່ແມ່ນີ້ເພິ່ນຊິເຮັດເປັນອັນເປັນຫຼຸມ ຕຳແຈຄະນານະເນາະ. ຈັກວ່າບ້ານຜູ້ໃດເຄີຍເຮັດຄືກັນບໍ່? ເພິ່ນຊິເຮັດເປັນຫຼຸມໄວ້ຫັ້ນນະ ແລ້ວກໍເຮົາກໍຕັດເອົາງ່າໄມ້ງ່າຕອກນີ້ໄປຖິ້ມໃສ່. ຍາມຮ້ອນໆນີ້ ອັນນ້ຳໃນໄຮ່ນານີ້ມັນຕື້ນເນາະ ນ້ຳຊິຮ້ອນ ປາກໍອັນໄປຊົນຢູ່ໃນຫຼຸມແຫຼະ. ປາໄປຊົນຢູ່ໃນຫຼຸມເດ້ ຕອນທ່ຽງຕອນບ່າຍແບບນີ້ນະ ເຮົາກໍໄປອັດປາກຫຼຸມສະແຫຼະພີ່ນ້ອງ. ໂອ້ຍ ບໍ່ໄດ້ອຶດປານະ. ຢູ່ນາທາງບ້ານສາວນ້ອຍນະ ບ້ານ ສປປ ລາວ ຢູ່ ສປປ ລາວພຸ້ນ ຢູ່ເມືອງໂພນໂຮງພຸ້ນເນາະ. ອັນນີ້ ໂອ້ຍ ນາລະວ່າແຫ້ງຕອງຄອງຢູ່ອັນນີ້ນະ ບໍ່ໄດ້ມີພໍຊິໃຫ້ເອົາປາ. ໂອ້ຍ ຢູ່ພຸ້ນແມ່ນອີ່ຫຼີເດ້. ຢາກກິນປານີ້ໄປສະເລີຍ ແຕ່ງກັນໄປເນາະ. ສາວນ້ອຍຊິເປັນຄົນຮັບໜ້າທີ່ໄປສະຫຼຸມຕະຫຼອດ ເພາະວ່າຂີ້ຄ້ານດຳນາ ແລ້ວກໍຫາແນວແລ້ວໄປເອົາປາ ຮັບໜ້າທີ່ໄປຫາປາ ໄປສະເອົາປາ ໄດ້ປາ ແລ້ວກະຊິມີນ້ອງສາວເປັນຄົນຮັບໜ້າທີ່ເຮັດກິນຕໍ່. ແລ້ວກະພໍເຮົາສະໄດ້ປາ ແລ້ວກະເອີ້ນເພິ່ນໄປເຮັດກິນເນາະ. ເອີ້ນແລ້ວ ແລ້ວກະເອີ້ນກັນມາກິນເຂົ້າ ແລະ ພັກຈັກດຳນາ ພີ່ນ້ອງເອີຍ. ສະໄໝແຕ່ກີ້ແຕ່ຄາວຍັງນ້ອຍອີ່ຫຼີເດ້. ໂອ້ຍ ຂີ້ຄ້ານດຳນາກໍຈົນນັ່ງໄຫ້ຢູ່ຄັນນາພຸ້ນແຫຼະ. ອັນນີ້ສາວນ້ອຍເລາະລົງມາທາງຫ້ວຍເດ້ພີ່ນ້ອງເອີຍ ມາເບິ່ງ ແຕ່ວ່າເຫັດຊິອອກຫຼືບໍ່ອອກ. ແຕ່ວ່າເຮົາກໍຕ້ອງເລາະສ່ອງທຸກມື້ເນາະ ເພື່ອມັນອອກເຮົາກໍຊິໄດ້. ດຽວສາວນ້ອຍໄປເບິ່ງສາກ່ອນເດີພີ່ນ້ອງເດີ. ມື້ນີ້ຊິໝານເຫັດຢູ່ບໍ່? ຄັນບໍ່ພໍ້ເຫັດກໍຊິໄດ້ເອົາໜໍ່ໄມ້ນັ້ນແຫຼະຈ້ະ. ເລາະເບິ່ງສາກ່ອນຄ່ະ.